ཡ། སྤྱི་ལོ་གནམ་ལོ་གསར་བའི་མགོ་མ་ལ་སྟག་རྟེན་འབྲེལ་གཉིས་ཀྱི་དང་པོ་ལ། བོད་གངས་ཅན་དག་པའི་ཞིང་ཁམས་ནས་སྨད་མདོ་ཁམས་ཡུལ་གྱི་ལྟེ་བ་ནས་ས་གཅན་ཚ་ཡུལ་གྱི་སྤྱི་དབུས་ནས་ལོ་གསར་བའི་སྤྲོ་ཚོགས་འདི་ནང་དུ་ཡུལ་འབྱོར་ཕྱུག་རྒྱས་པའི་རྒྱུ་རྐྱེན་ཡིན། དམངས་འཚོ་བ་སྐྱིད་པའི་སྤྱི་དོན་ཡིན་ཟེར་གྱི། ཡ། ད་དེ་རིང་གནམ་ལོ་གསར་བ་ཤིང་ཕོ་རྟ་ཡི་ཚེས་ནང་འདི་རྟ་མགོ་ཡིད་བཞིན་ནོར་བུའི་རྒྱུ་གཡང་གི་རྟགས་ཡིན་ནི་ཟེར་གི། རྟ་སྐད་རྡོ་རྗེ་མདུད་པའི་ཚེ་གཡང་གི་རྟགས་ཡིན་ནི་ཟེར་གི། རྟ་རྔ་སྟོང་སྐད་ཅ་ལའི་བྱ་གཡང་གི་རྟགས་ཡིན་ནི་ཟེར་གི། རྨིག་བཞི་རླུང་གི་འཁོར་ལོའི་ལམ་གཡང་གི་རྟགས་ཡིན་ནི་ཟེར་གྱི། ཤ་རུས་གདུང་རྒྱུད་གཅིག་གི་ནང་མི་སྤུན་ཟླ་རྣམ་པ། འདིར་བཞུགས་ཀྱི་སྤུན་གྲོགས་གདན་འཛོམས་རྣམ་པ། ཡ། ད་དུས་ལ་གཡང་ཆགས་དུས་བདེ་ཞོད་འཇགས་ཡོང་བར་སྨོན། ཡུལ་ལ་གཡང་ཆགས་འཆམ་མཐུན་བདེ་སྐྱིད་ལྡན་པར་སྨོན། ཁྱིམ་ལ་གཡང་ཆགས་རྒྱུ་ནོར་ལོངས་སྤྱོད་འཛོམས་པར་སྨོན། མི་ལ་གཡང་ཆགས་ཚེ་བསོད་རླུང་རྟ་རྒྱས་པར་སྨོན། ཕྱུགས་ལ་གཡང་ཆགས་ཤི་གྱོང་གོད་ཁ་མེད་པར་སྨོན། ཞིང་ལ་གཡང་ཆགས་སད་སེར་ཐན་པ་མེད་པར་སྨོན། སྨོན་ལམ་གཡང་གི་བཀྲ་ཤིས་སྨོན་ལམ་འདེབས། བཀྲ་ཤིས་བདེ་ལེགས་ཕུན་སུམ་ཚོགས་པར་ཤོག།